ບັດປະຊາຊົນແມ່ຂ້ອຍເດ້ ນຳນີ້ແຫຼະ ໃນກະເປົາມັນ ໃນໂທລະສັບມັນນັ້ນແຫຼະ. ຕອນນີ້ນັ່ງລົດຕູ້ຊີພີ່ນ້ອງ. ບໍ່ແມ່ນ ບໍ່ມີບັດ ບໍ່ມີບັດ ບໍ່ມີບັດ. ໄປເອົານຳໝໍອິມ ໄປເອົານຳໝໍ. ເຖິງໂຮງພະຍາບານແລ້ວ. ຖ້າໝໍມາຮັບ. ຫຶ? ຕິດລົດ ຕິດລົດ. ແລ່ນກັບແທ້. ໄອ້ສົມຢາກມາຫາໝໍນີ້ແຫຼະ. ຕອນນີ້ກະຫາໝໍເສັດແລ້ວນະຄັບ ຮັບຢາເປັນທີ່ຮຽບຮ້ອຍ ກະເດີນທາງກັບບ້ານນະຄັບຜົມ. ອາການກໍຄືເກັດເລືອດຕ່ຳເນາະ ເນື່ອງຈາກບໍລິຈາກເລືອດເຍອະນະຄັບຜົມ. ເພິ່ນບໍລິຈາກເລືອດຕັ້ງສາມກະປຸກ ສາມຖົງ ກໍເລີຍເຮັດໃຫ້ເມື່ອຍ. ເສັດແລ້ວຍັງໄປທຳງານໜັກ ກໍຄືແບບຄ້າຍໆກັບວ່າໄປ ຈັ່ງໃດລະ ໄປຈັບປາຈັບຫຍັງ ອົດຫຼັບອົດນອນເນາະ ກໍເລີຍເຮັດໃຫ້ອ່ອນເພຍນະຄັບຜົມ. ໄປ ເຮົາກຳລັງຈະເດີນທາງກັບບ້ານນະຄັບ. ຕອນນີ້ກໍເປັນເວລາ 1 ທຸ່ມ ເປີດໄຟທາງນີ້ກໍໄດ້ເດ້ນີ້. ສະຫວັດດີຄ່ະ ສະບາຍດີ ສະບາຍດີກ່ອນ ສະຫວັດດີເດ້ ສະຫວັດດີຄັບ. ມື້ນີ້ເຮົາເຮັດອີ່ຫຍັງເນາະ ຄືວ່າດຶກດື່ນປານນີ້ ຍັງບໍ່ພາກັນພັກຢູ່ພີ່ນ້ອງ. ສະຫວັດດີຄັບ ສະຫວັດດີພໍ່ແມ່ພີ່ນ້ອງ. ກຳລັງປັບພື້ນຄັບ ປັບພື້ນ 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 ເຮົາຊິເທພື້ນເຮືອນ ເທພື້ນເຮືອນ ໃຫ້ໄດ້ຢູ່ 60 ເຊັນ. ສັກໄຂ່ແດ່ ແຕ່ວ່າມັນຂຸດງ່າຍເນາະ ເພາະວ່າມັນຂຸດງ່າຍ ເຮັດງ່າຍ. ລົດເຂົ້າບໍ່ໄດ້ ປັບພື້ນໃໝ່ ເພາະວ່າຕອນນີ້ພື້ນມັນສະເໝີກັບໂຕເຮືອນ ເຮົາຕ້ອງການໃຫ້ມັນສູງຂຶ້ນມາ 10 ເຊັນ. ຢາກ ພີ່ນ້ອງ ຕອນນີ້ເຮົາກໍຍັງຢູ່ໄທຄືເກົ່າ ເພາະວ່າຝົນຕົກມາຄືນນີ້ ມື້ນີ້ກໍຝົນຕົກແຕ່ຕອນເຊົ້າ ພໍຕອນແລງໆ ຝົນກໍບໍ່ໄດ້ຕົກ. ເສຍດາຍ ສາວຈ້ອຍຢາກກິນກົບກິນຂຽດພີ່ນ້ອງ ຢາກໄປຕົ້ມ ແບບຢາກຕົ້ມອຶ່ງຫັ້ນນະ ຢາກແຮງຕອນນີ້. ມື້ນີ້ເຮົາກໍວ່າຊິໄດ້ໄປໄຕ່ກົບໄຕ່ຂຽດ ແຕ່ສຸດທ້າຍກໍມີວຽກມາໃຫ້ເຮັດອີກແລ້ວ. ປັບພື້ນກ່ອນພີ່ນ້ອງເອີຍ. ດຽວຊິພາເຂົ້າມາເບິ່ງເນາະ. ມາ ເຮົາກໍຊິຕໍ່ມາເບິ່ງຂ້າງໃນກ່ອນ. ສູ້ໆ ແທນ ແທນ ແທນ. ຖົມໄປອີກລອບທີໜຶ່ງ ອັນນີ້ເປັນລອບທີສອງ. ເພາະວ່າບໍ່ໄດ້ ເພາະເຮົາໄປເບິ່ງຂ້າງເຮືອນ ເຫັນບໍ່? ຂ້າງເຮືອນສູງກວ່າໃນເຮືອນ ບັດເຮົາເບິ່ງດ້ວຍຕາເປົ່ານີ້ ເບິ່ງດ້ວຍຕາເປົ່າເຮົາຄິດວ່າສູງ ແຕ່ພໍຈັບລະດັບນ້ຳແລ້ວ ໃນເຮືອນຕ່ຳ ຂ້າງນອກສູງກວ່າ ເລີຍຕ້ອງປັບພື້ນໃໝ່ ປັບພື້ນໃຫ້ໄດ້ 3 ເຊັນ. ຢ່າງໜ້ອຍໆ ເຮົາຕ້ອງໄດ້ພື້ນ 3 ເຊັນ. ອັນນີ້ພະນັກງານ. ດີແຕ່ເປັນດິນປຽກ. ຕ້ອງຍົກຫຼັງຄາຂຶ້ນອີກ. ເວລາເຮົາເຮັດຢູ່ເຮັດກິນ ມັນກໍຈະບໍ່ເສະເລີຍພີ່ນ້ອງ ເຮົາກໍຊິໄດ້ຍ່າງໄປສະດວກສະບາຍ. ເຮັດພື້ນນີ້ບໍ່ແມ່ນເລື່ອງງ່າຍໆເດ້ ກວ່າເຮົາຊິຈັບລະດັບຈັບຫຍັງໄດ້ ບໍ່ແມ່ນງ່າຍໆເດ້. ໄປ. ມັນຕ້ອງເປີດໄດ້ຢູ່ໃດ໋ ດອກໄຟຕົວນີ້ນະ. ອອກເດີ ອອກເດີ ນີ້ 10 ລໍ້. ເພື່ອຊິໄດ້ເຮືອນຫຼັງໜຶ່ງ ມັນບໍ່ແມ່ນເລື່ອງງ່າຍເນາະ. ເຂົາເອີ້ນການຣີໂນເວດ ຄັນການຣີໂນເວດມັນຍາກ ກໍຄືເຮັດເຮືອນໃໝ່ ເຮັດເຮືອນໃໝ່ ເຮົາຖອຍດິນໃສ່ ໃສ່ ໃສ່ໄດ້ ຕ້ອງຂົນເອົາເຂົ້າ ຂົນເອົາມາວັດລະດັບນ້ຳ. ຜັດກັນຂຸດ. ດີແຕ່ວ່າດິນອອກ. ສາວຈ້ອຍຊິພາກສອງ ສາວຈ້ອຍ ສາວຈ້ອຍນາດີນະພີ່ນ້ອງ ຫຼືວ່ານ້ອງຈ້ອຍສາວນາດີຫັ້ນລະ. ຝາກຕິດຕາມ ຝາກກົດໄລກົດແຊໃຫ້ສາວຈ້ອຍນຳເດີ. ໃຫ້ຟ້າວໄດ້ຜ່ານນະ ວ່າເນາະ ໃຫ້ຜ່ານໄວໆ ແມ່ນ ພໍໄດ້ມີລາຍໄດ້ພີ່ນ້ອງ. ເບິ່ງສາວຈ້ອຍ. ເຮົາກໍປັບລະດັບດິນເນາະ ປັບລະດັບດິນໃຫ້ໄດ້ຕາມເສັ້ນນີ້ ນີ້ ນີ້ເສັ້ນທີ່ເຮົາມາກໄວ້ ເສັ້ນລະດັບນ້ຳນີ້ ນີ້ ເຮົາຈັບລະດັບນ້ຳ ຈັບລະດັບນ້ຳຫາ ນີ້ ເຮົາຈັບລະດັບນ້ຳໄດ້ແລ້ວນີ້ ເຮົາກໍຈະເອົາດິນລົງ ປັບໃຫ້ມັນສະເໝີເລີຍ ນີ້ ເວລາເຮົາເທພື້ນມັນກໍຈະງ່າຍ. ທຸກຢ່າງມັນຢູ່ທີ່ຊ່າງ. ຄັນເຮົາປັບພື້ນໄດ້ແລ້ວ ແມ່ນວ່າເວລາເຮົາເທປູນມັນກໍງ່າຍ. ໜ້າຕ່າງດຽວຈັ່ງຊິກຣີດຂຶ້ນ ດັນຂຶ້ນອີກເທື່ອໜຶ່ງ. ໜ້າຕ່າງຈະມາກຣີດໃໝ່. ຕັ້ງໄປເລື້ອຍໆ ເຮົາປັບກ່ອນ ປັບ ເອົາລົດເກັບ ໃນຖົງນັ້ນລະ ຢູ່ກັບເຈນ. ແທນໆໆ ພີ່ນ້ອງ ຕອນນີ້ ຍັງບໍ່ທັນໄດ້ພາກັນຫຼັບກັນນອນ. ຕອນນີ້ເຮົາກໍຍັງມາຂົນດິນຢູ່ຫັ້ນນະ ຂົນດິນປັບໜ້າດິນເພື່ອຊິມາເທພື້ນ. ກໍຝາກຕິດຕາມນຳເດີ ສອງໃໝ່ ສອງນ້ອງຈອຍສາວໜ້າດີເນາະ. ກໍຝາກ FC ພໍ່ແມ່ພີ່ນ້ອງຕິດຕາມໃຫ້ຜ່ານຊະພີ່ນ້ອງ ພໍໄດ້ມີລາຍໄດ້. ກໍຝາກຕິດຕາມສາວຈອຍນຳ ກົດໄລກົດແຊ ແລ້ວກໍຕິດຕາມແດ່ຈ້າ. ຂໍໃຫ້ຜ່ານໄວໆເຖີດ ຂໍໃຫ້ມີລາຍໄດ້ເນາະພີ່ນ້ອງເນາະ. ຖ້າມີລາຍໄດ້ແລ້ວ ສາວຈອຍກໍຈະເອົາເງິນສ່ວນນັ້ນໄປຮັກສາແມ່ ແລ້ວກໍຢາກໃຫ້ແມ່ຢູ່ສະໜຸກສຸກສະບາຍອະພີ່ນ້ອງ. ແບບບໍ່ຢາກໃຫ້ໄປຫາໜໍ່ໄມ້ ບໍ່ຢາກໃຫ້ໄປຫາຂອງປ່ານະ. ຝາກຕິດຕາມນຳເດີ. ຄິດຮອດແມ່ເດ. ໂອ້ຍ. ລົງເຂົ້າເລື່ອງຊິອ່ານລະ. ຢ່າຟ້າວມາ ເຊັດກ່ອນ. ອັນນີ້ກໍຈະເປັນສອງໄມ້ຂອງສາວຈ້ອຍນະພີ່ນ້ອງ. ນີ້ສອງໄມ້ ມີຜູ້ຕິດຕາມ 1,190 ຄົນພີ່ນ້ອງ ຄົນຕິດຕາມ. ຍັງບໍ່ຜ່ານ. ສອງໄມ້. ດີແລ້ວ ມີຮອດຄົນຕິດຕາມເປັນໝື່ນ. ປິດແລ້ວບໍ່? ການທີ່ເຮົາທຳອະໄລ ໄມ່ມີອະໄລໄດ້ມາແບບງ່າຍໆນະພີ່ນ້ອງ. ທຸກສິ່ງທຸກຢ່າງຕ້ອງແລກດ້ວຍເຫື່ອດ້ວຍແຮງ ແລະ ແລກດ້ວຍນ້ຳເຫື່ອ ເພື່ອຊິໄດ້ມາ. ນີ້ລະເພິ່ນວ່າ ຕອນເຮົາມີ ເຮົາຕ້ອງຮູ້ຈັກກອບໂກຍໄວ້. ຊີວິດເຮົາສອນອະໄລມາກມາຍຫຼາຍຢ່າງເນາະພີ່ນ້ອງເນາະ ເພື່ອຊິໄດ້ເຮືອນຫຼັງໜຶ່ງ ບໍ່ແມ່ນເລື່ອງງ່າຍເລີຍພີ່ນ້ອງ. ພໍເນາະ ເຮົາຍັງບໍ່ທັນ ເສັດແລ້ວ ເຮົາເຄຍດິນຮຽບຮ້ອຍແລ້ວ ເຄຍເສັດໝົດແລ້ວ. ລຸງໄປເອົາລົດເຂົ້າ ລຸງໄປເອົາຫົກລໍ້ເຂົ້າ.